ओडिया नववर्षर समस्त को हार्दिक हार्दिक अभिनंदन। मु आज प्रथम थर ब्लॉग बनाऊँचे। आज पणा संक्रांति सका मो पुआ फास्ट उठी गोडन उठिकी पानी मागिदेला पानी मागी देकी सेठू जाकि ORS चिरु हाथ केउठी खंडे होला हाथ ये छुरी बजे रखी बैंडेड मारिकी तापर आसुची मो पाख मामा उठ उठिकी घर काम सारिकी बासी खाब बर्तमान सजड़ा सजड़ी चलছে। तापरे कौन कौन आज हूँ देखे आम ए चलू कटक आस देखा रास्ता आउ कौन कौन हो देखा। एक्चुअली आम तो रही मिठा किनिया रास्ता बट देखला आसिकी सारे आमर दही पानी पीबार बिजी फुल बिजी रास्ता आमर चलती दही पानी पीवा दही पानी के आपण पिंतु एटा है लक्षेश्वर रसगोला लक्षेश्वर मंदिर पाखे भाई मैंने बांटुंट बर्तमान से चलती एथर गोटे देदेवे आरसा गोटे देदेवे देले हाँ घरे पहुँची गलु आ ये आम हूँ हिटलर देख देखिन ये हिटलर मो हिटलर मो मम्मी है मो मम्मी ये आम घर किंतु मुझे घर को जाऊनी एटा मो मझिया मम्मी ठीक है हाई कर देलो खाली हाई कर दियो हाँ एटा तम दुकान अछि कोंटे हैला आमे एबे चललु जगतसिंहपुर रास्ता रे सारे को हमर शोष हो गला तो ये हनुमान मंदिर रे से जाइछंती पणा पिउछंती आ हमर तो ठिया हैछु वर्तमान मु हे सारलेनी हाजीपुर छक पहुँची सारे तापर देखा पहुँचू के नेक्स्ट आसो फाइनाली मु आसिकी पहुँची गली मो नानी घरे नानी अनु देखा जाऊन बोली ए सी देख से पलैला आ ये है मो झी मामा ए मा आ लुचिमा से मोबाइल रे फोटो उठाउछि से मु आसु आसु से मोर फोटो भी उठे देछि आइला अच्छा कांदी भी अच्छा मामा तम ना कोन लुचिनंदा लुस जोरे कह दियो लुचिनंदा अच्छा तमे खाइछ ना खाइन सकाळु किछि खाइन आउ मामा किछि खुआइनी मामा गटा आउ ना वर्तमान आम लुची मामा खाउचंती लुची मामा कौन खाउच लुची ना आउ कौन तो तमें आसिक 3 वर्षर छुआ हेलनी तमें ग्राइंडिंग खाउच चोबिकी खाऊन तुम दांत उठेनी मामा हाँ तुम दांत उठेनी नानी तू तो झील को या खुआउचु तो दांत उठेनी कौन चिकेन और चिंगुड़ी खाइला दांत उठ जाए चिकेन और चिंगुड़ी खाइला से लुची मामार दांत उठी जाए भात खाइला से उठेनी हे प्रभु मते देखा दियो अच्छा तू कौन खाइछु पेटी पेटी आज छतुआ खाइछु आज किछ खाइनु तो भोक कलानी नंदू गड़े गले आसुए कोन
ହଁ ଉଠିଲେ ଆଉ ଆମ ସାର୍ ତ ଆସିକି ସାଙ୍ଗେ ସାଙ୍ଗେ ଶୋଇକି ମୋବାଇଲ କେଞ୍ଚିଲେ ଆଉ ସାର୍ଙ୍କର ଏମିତି ଯୁଆଡ଼େ ଦେଖ ଏସିଟା ଲଗେଇଦେ କ'ଣ କରିବ କ'ଣ କରିବ କହୁନ କ'ଣ କରିବ ଆମର କୁକୁର ନାହିଁ ପତା କୁକୁର ସେ ସମସ୍ତକୁ ଆମକୁ ଆଉ ଆଜି ଭାଇକୁ ସମସ୍ତକୁ ଆଉ ନାନୀକୁ ସମସ୍ତକୁ ଗୁରାନ୍ତି ଘୁରାଡ଼ୁଛି ହଁ କାହିଁକି ଲୋ ଏଠି ପାଗା କୁକୁରଟା ପାଗଲା କୁକୁରଟା ପାଗା କୁକୁରଟା ପାଗା ହେଇଯାଇଛି ପାଗଳା ହେଇଯାଇଛି ପାଗଳା କୁକୁରଟା ଆଚ୍ଛା ଆଉ ଆଉ ସେ ତମକୁ ଗୋଳାଉତେ ଆମକୁ ଆଉ ନାନୀକୁ ଆଉ ଜିତାକୁ ସମସ୍ତକୁ ଗୋଳାଉଛି ସତରେ ହଁ ସତରେ ଆମେ ଯାଇଛୁ ଗୋଳ ଏ ତ ବାବାକୁ ମୁଁ ବାଡ଼େଇବି ହଁ ଆମ ଘରେ ବଦମାସ ଅଛି ତମ ଘରେ ବଦମାସ ଅଛି ମୁଁ ତ ବାବାକୁ ବାଡ଼େଇବି ବାଡ଼େଇବି ନା ପିଙ୍କି କି ହଁ ପିଙ୍କି କି ବାଡ଼େଇବି ପିଙ୍କି କି ବାଡ଼େଇବି ହଁ ବାଡ଼େଇବି ତ ଆଉ ତୋ ବାବାକୁ ନା ନନ୍ଦ ବାବା ନା ସେ ପିଙ୍କି ଇଏକୁ କ'ଣ ଡାକୁଛି ବାବାଇ କି ବାଡ଼େଇବି ହଁ ନା ମୁଁ ବାବାଇ କି ବାଡ଼େଇବି ଚା ଦଉନି ତୁ? ନାଇଁ ସେ ଚା ପିଅନ୍ତିନି ହଁ ମୁଁ ତ ବାବାଇ କି ବାଡ଼େଇବି ହଁ ତାକୁ ବାନ୍ଧିକି ପକେଇକି ବହେ ପିଟିବି ବିକି ମାମାକୁ ଦିଟାକୁ ବାଡେଇବି କାହାକୁ ଦିଟା ତ ପିଙ୍କି ମାମାକୁ ବାଡ଼େଇବି ତ ବାବାଇ କି ବାଡ଼େଇବି ହଁ ଭଲ ହବ ହଁ ମୁଁ ଏଇ ଭିଡ଼ିଓଟା ତ ପିଙ୍କି ମାମାକୁ ଇନଷ୍ଟାଗ୍ରାମରେ ଛାଡ଼ିବି ହେଲା ହଁ तो भी अभी खाते ମୋ ଭିଡ଼ିଓ ବି ଛାଡ଼ିଦେବ देखते तो बोला ହଁ ले दे रोटी ଭିଡ଼ିଓ କଲ୍ କରିବି କାହାକୁ ହଁ ले रोटी दे कैमरा थी मुगा थी रोटी ଆଜି ଆସିଥିଲେ ଠାକୁ ଆସିଥିଲେ हां ହଉ एता तू आती ମୁଁ ଆସିଲି ବାପ ଝିଅ ଲାଗିଗଲ ସତେ କି ଆଚ୍ଛା ତମ ନାଁ କ'ଣ ଲୁସି ନନ୍ଦ ଆଉ ତମ ବାବାଙ୍କ ନାଁ କ'ଣ ଶ୍ରୀଆନନ୍ଦ ତମ ନାଁ ଆଚ୍ଛା ତମ ବାବାଙ୍କ ନାଁ କ'ଣ ବାପୁ ନନ୍ଦ ଆଉ ମାଆଙ୍କ ନାଁ ମାମା ନାଁ ମାମା ନା ଇଏ ହେଲା ମୋ ଏ ପାଟି ବନ୍ଦ ଇଏ ହେଲା ମୋ ବଡ଼ ଝିଅ ପାଖକୁ ଗା ମୁଣ୍ଡ କୁଣ୍ଡଉଛୁ ଖୁସି ୟା ନା ଖୁସି ମୁଣ୍ଡ କୁଣ୍ଡଉଛୁ ଆଉ ରାମ୍ପୁଛୁ ଉକୁଳି କାଢୁଛୁ ଆଚ୍ଛା ଇଆଡ଼େ ଅନାବା ଟିକେ କୁଆଡ଼େ ବାହାରିଲୁ ଭୋଜି ଖାଇ ସତେ ମତେ ନବୁ ମତେ ଡାକୁନାହାନ୍ତି ବୋଲି ପୁଣି ମୁଁ କାନ୍ଦିବି ଖୁସି ମୋ କାନ୍ଦ ତୁ ଦେଖିନୁ ମୋ ଝିଅ ମତେ କହୁଛି ତୋ କାନ୍ଦ ମୁଁ ଦେଖିନି ହଉ ଓଲୋ ମତେ ନବୁ ମୋ ଲୁଚିନା କହିଲାଣି ମତେ ନବ ପ୍ରସାଦ ଖାଇସାରିଲା ପରେ ମୋ ଭଉଣୀ ଯାଇଥିଲା ଖାଇବାକୁ ଭୋଜି ସିଏ ଭୋଜି ଖାଇଲା ଆଉ ମୋ ପାଇଁ ଆଇସ୍କ୍ରିମ୍ ଆଣିଲା ତମେ ଦେଖ ଟେଷ୍ଟି ଅଛି ଆଉ ଭୋଜି କେମିତି ଲାଗିଲା କିଛି ଖାଇନୁ ତୁ କ'ଣ ତୁ ଖାଇଛୁ ଖାଇନୁ ହଁ ତାକୁ ଫୋନ ଛାଡ଼ିବିନି ରହିବ ଗାଡି
କାଇଁ ଲୁସିନା କାଇଁ ଏଇଠି ସତେ କି କୁଆଡ଼େ ଯାଉଛ ଶାରଳା ମନ୍ଦିର ମତେ ଟିକେ ନବ ନବ ବୁଲେ ମତେ କ'ଣ ଦବ ଚକୋଲେଟ୍ ଖାଲି ଚକୋଲେଟ୍ ଆଉ କିଛି ନାହିଁ କୁରକୁରି କୁରକୁରି ନା କୁକୁରି କୋଉଟା କୁକୁରି ରାଗ କୁକୁରି ରାଗ କୁକୁରି ଏହେ ମୁଁ କ'ଣ କୁକୁରି ଖାଇବିନି ମୁଁ କୁକୁରି ଖାଇବିନି ବା ତମେ କ'ଣ ଖାଇବ ସେ କୁକୁରି ଆଉ ଚକୋଲେଟ୍ ଖାଇବ ଆଚ୍ଛା ତମ ବାବା କି ବାଡେ ବାନ୍ଧିକି ହଁ ତମ ବାବା କି ବାନ୍ଧିକି ବାଡେ ହଁ ତମ ପିଙ୍କି ମାମା କୁ ବାଡେ ନା ମୁଁ ବାଡେଇବି ପିଙ୍କି ମାମା କୁ ହଁ ହଁ ବର୍ତ୍ତମାନ ଆମେ ଗାଡ଼ିରୁ ଓହ୍ଲେଇକି ଏଇଠି ଚାଲିଛୁ ଆମେ ଇଏ ଦି ଭଉଣୀ ଆଉ ଇଏ ମଉସା ଏଇ ଝିଅରି ଏଇ ମୁଁ ରଖିଲି ଆଉ ଇଏ ଦୁଇ ହଁ କ'ଣ ଟିକେଟ ସେ ଟିକେଟ ପାଇଁ ଇଆଡ଼େ ସାଇଡ୍ ମା ଏଇଟା ମନ୍ଦିରରୁ ବାହାରିଲା ପରେ ଆମ ଦି ଜଣଙ୍କର କିଛି ଫଟୋ ଦୁଇଟା ଦେଖି ନିଅନ୍ତୁ ଆଜି ଶାରଳା ମନ୍ଦିରରେ ମୋବାଇଲ ଆଲାଉ ନଥିଲା ତେଣୁ ଫଟୋ ଉଠାଇ ଦେଇଛି ବର୍ତ୍ତମାନ ବାହାରି ଗଲୁ ଶାରଳାଙ୍କ ପାଖକୁ ବର୍ତ୍ତମାନ ଏଠି ଦୋଳ ମେଲଣ ହେଉଛି ଆଜି ଦୋଳ ମେଲଣର ଶେଷ ଦିନ ତ ଏଇଟା ଦେଖି ନିଅନ୍ତୁ ଆପଣମାନେ ବି ବର୍ତ୍ତମାନ ରାତି 10:45 ଆମେ 9:40ରେ ଆସିକି ଘରେ ପହଞ୍ଚିଲୁ ଆଉ ଫୋନ୍ ସୁଇଚ୍ ଅଫ୍ ହେଇଯାଇଥିଲା ତେଣୁ ରେକର୍ଡ଼ କିଛି କରିପାରିଲିନି ଲାଷ୍ଟରେ ଏଇଟା କରୁଛି ଆସିକି ସବୁ କାମ ଦାମ ସାରି ଘରର ତାପରେ ମୁଁ ଭିଡ଼ିଓଟା ପକାଇବା ପାଇଁ ଏଇଟା ଲାଷ୍ଟ ଭିଡ଼ିଓ କଲି ଠିକ୍ ଅଛି ଓକେ ଆଜିର ଦିନଟା ତ ଗଲା ଓକେ ଗୁଡ୍ ନାଇଟ୍ ଆଉ ଥରେ ପୁଣି ଆପଣଙ୍କୁ ଓଡ଼ିଆ ନବବର୍ଷ ହାର୍ଦ୍ଦିକ ଅଭିନନ୍ଦନ ଆଉ ହଁ କହିବାକୁ ଭୁଲିବେନି କି ଭିଡ଼ିଓଟା ଆମର କେମିତି ଲାଗେ